ପାରା ତୀରନ୍ଦାଜ ପାୟଲ ନାଗକୁ ଜୋରଦାର ସ୍ୱାଗତ। ବ୍ୟାଙ୍କକରେ ହେଉଥିବାର ବିଶ୍ୱ ପାରା ଆର୍ଚେରୀରେ ସଫଳତା ଉତାରୁ ସେ ଘରକେ ଫିରିଛନ୍। 2 ମାସ ଉତାରୁ ଗାଁକେ ଫିରିଥିବାର ବେଲକେ ତାହାଙ୍କୁ ଜୋରଦାର ସ୍ୱାଗତ କରାଯାଇଥିଲା। ବଲାଙ୍ଗୀର ଜିଲ୍ଲା ମୁରିବାହାଲର ସୁନାଝି ପାୟଲ ସେନେ ବିଶ୍ୱର 1 ନମ୍ବର ଖିଲାରୀ ଶୀତଲ ଦେବୀଙ୍କୁ ହରେଇ କରି ଗୋଲ୍ଡ ମେଡାଲ ଜିତିଥିଲେ। କଣ୍ଟାବାଞ୍ଜି ଏମଏଲଏ ଲକ୍ଷ୍ମଣ ବାଗ, ତହସିଲଦାର ଜଗଦୀଶ କର୍ତ୍ତାମୀ, ବିଡିଓ ବାସନ୍ତୀ ସେଠୀ ଉପସ୍ଥିତ ରହିକରି ତାଙ୍କୁ ସ୍ୱାଗତ କରିଥିଲେ। 5 ବଛର ବୟସେ ସେ ଦିବ୍ୟାଙ୍ଗ ହେଇଥିଲେ, ହେଲେ ନିଜର ପରିଶ୍ରମରେ ସେ ଆଜି ସଫଳତା ପାଇଛନ୍। ତ ଆଜି ମୁଇଁ ଗାଁକେ ଫିରନି, ଦୁଇଟା ଗୋଲ୍ଡ ମେଡାଲ ନେଇକି, ତ ମତେ ବହୁତ ଖୁସି ଲାଗୁଛେ। ଗାଁ ବାଲେ ସମସ୍ତେ ୱେଲକମ୍ କଲେ, ତ ମତେ ବହୁତ ଖୁସି ଲାଗୁଛେ କି ମୋର୍ ମା ମାଟିକେ ମୁଇଁ ଫିରନି, ତ ସେଟା ବି ଦୁଇଟା ଗୋଲ୍ଡ ମେଡାଲ ନେଇକିନା, ତ ମତେ ବହୁତ ଖୁସି ଲାଗୁଛେ। ମୋର୍ ଫ୍ୟାମିଲି ବି ବହୁତ ଖୁସି ଅଛନ୍ କି ତାଙ୍କର୍ ଛୁଆ ଯେ କିଛି ନି କରିପାରେ କହିକିନା ଲୋକ୍ କହୁଥିଲେ, ଆଜି ତାଙ୍କର୍ ଛୁଆ ଇ ଦୁଇଟା ଗୋଲ୍ଡ ମେଡାଲ, ଇଣ୍ଟରନ୍ୟାସନାଲ ଦୁଇଟା ଗୋଲ୍ଡ ମେଡାଲ ଦେଶକେ ଦେଇ ପାରିଛେ, ରିପ୍ରେଜେଣ୍ଟ କରି ପାରିଛେ, ତ ମା ବାପା ବି ବହୁତ ଖୁସ୍ ଅଛନ୍ ଆଉ ଗାଁ ବାଲେ ବି ସମସ୍ତେ ଖୁସ୍ ଅଛନ୍। ଏ ଜିତ୍ ସାରା ଭାରତ ବର୍ଷରେ ଚର୍ଚ୍ଚିତ। ଆଉ ଭାରତ ବର୍ଷର ନାଁ କମେଇକରି ଗୁଟେ ହାତ ଗୋଡ଼ ନାଇଁ ଥିବା ହ୍ୟାଣ୍ଡିକ୍ୟାପ୍ ଝିଅ ଆଜି ଏତ୍କି ବଡ଼ ମାନେ ସିଢ଼ିକେ ଚଢ଼ି ପାରିଛେ, ଏତ୍କି ବଡ଼ ସେ କାର୍ଯ୍ୟ ହାସଲ କରି ପାରିଛେ। ନିଶ୍ଚିତ ଭାବରେ ଆମେ ଖୁସି ଅଛୁ। ଆମକୁ ଭାରତ ବର୍ଷରେ ସାରା ଭାରତକୁ ଗୌରବମୟ କରେଇ ପାରିଛେ।